ມື້ນີ້ບໍ່ພາໄປເຂົ້າສວນຕັດຜັກເດີຈ້າ, ມື້ນີ້ຊິພາມາຕັດຫຍ້າ ຖາງຫຍ້າອອກຈ້າ. ອັນນີ້ກໍບໍລິເວນຂ້າງບ້ານເດີຈ້າ, ມັນກໍຊິມີຫຍ້າຮົກແດ່ ເຮົາກໍບໍ່ຄ່ອຍມີເວລາມາສັບປານໃດເດີຈ້າ. ພໍດີມື້ນີ້ມີຄົນໄປຂາຍຂອງຊ່ອຍ ເຮົາກໍເລີຍມາທຳຄວາມສະອາດຂ້າງບ້ານເຮົາແດ່ຈ້າ. ເມື່ອກີ້ກໍເຫັນງູແລ່ນຜ່ານຢູ່ ແຕ່ວ່າໂຕນ້ອຍໆໜຶ່ງດອກ, ແຕ່ຈັ່ງໃດກໍທຳຄວາມສະອາດໄວ້ດີກວ່າເນາະຈ້າເນາະ, ຢ້ານງູພວກນີ້ແຫຼະຈ້າ. ຈິງໆເຮັດສວນມັນກໍຕ້ອງເຈີບ້າງຢູ່ແລ້ວເດີຈ້າ, ແຕ່ວ່າເຮົາກໍບໍ່ຄ່ອຍວ່າງປານໃດ ເຮົາກໍເລີຍຫາກໍມີເວລາໄດ້ມາຖາງຫຍ້າຢູ່ຂ້າງບ້ານເດີຈ້າ. ຢູ່ແຖວບໍລິເວນນີ້ກໍຈະມີຕົ້ນຜັກຂາຢູ່ປະມານສອງສາມຕົ້ນ ແລ້ວກໍຢູ່ໃຕ້ຕົ້ນໝາກມ່ວງເດີຈ້າ. ຕົງນີ້ເຮົາກໍຈະຄ່ອຍໆສັບ ເພາະວ່າມັນຈະມີທໍ່ນ້ຳສຳລັບການໃສ່ນ້ຳຕົງນີ້ນຳເດີຈ້າ, ເຮົາກໍເລີຍຕ້ອງຄ່ອຍໆເຮັດ ເພາະວ່າດຽວມັນຈະສັບທໍ່ເນາະຈ້າ. ອັນນີ້ກໍບໍ່ຄ່ອຍມີເວລາປານໃດ, ມື້ນີ້ມີເວລາເຮົາກໍເລີຍຕ້ອງມາເຮັດຈັກໜ້ອຍແດ່ຈ້າ. ອັນນີ້ກໍມີໄມ້ມີຫຍ້າຂຶ້ນຄັກຈ້າ, ຍິ່ງເວລາຝົນຕົກ ແມ່ນຊິຕົກແຄ່ມື້ດຽວ ຫຼືວ່າແຄ່ໜ້ອຍດຽວ ແຕ່ວ່າຫຍ້າກໍງາມເລີຍຈ້າ, ຖືກອາຍຝົນບໍ່ໄດ້ ຫຍ້າຢ່າງສວຍເລີຍຈ້າ. ຕົງນີ້ກໍຄ່ອຍເຮັດໄປ ເພາະວ່າດຽວຈະສັບທໍ່ເດີຈ້າ, ດຽວຈະມີບັນຫາທໍ່ແຕກອີກ. ຫຍ້າເຄືອກໍຫຼາຍຈ້າ, ຫຍ້າຕົ້ນກໍຫຼາຍ. ຕົງນີ້ກໍຈະເຄີຍມີຕົ້ນພຸດຊາເດີຈ້າ, ແຕ່ວ່າຕົ້ນເຂົາແກ່ແຫ້ງໄປແລ້ວ ເຮົາກໍເລີຍຕັດອອກເດີຈ້າ. ອັນນີ້ເຮົາກໍຈະສັບແລ້ວກໍເຄ່ຍກອງໄວ້ກ່ອນຈ້າ. ສ່ວນໃບຫຍ້າເຮົາຊິເອົາໄປໃສ ເຮົາບໍ່ເອົາໄປໃສຈ້າ, ເຮົາກໍຈະເອົາໄວ້ຄຸມດິນຢູ່ແຖວນີ້ລະຈ້າ. ອັນນີ້ກໍຕົ້ນຊະອົມ ຫຼື ຜັກຂາຂອງເຮົາ. ອັນນີ້ກໍຄືທ່ອນໃຫຍ່ໆນີ້ກໍຄືຕົ້ນພຸດຊາເດີຫາ ທີ່ເຮົາເຄີຍຕັດແລ້ວ ກໍຈະເຫຼືອທ່ອນປະມານນີ້ ເຮົາກໍສາມາດເອົາໄປໃຊ້ເປັນຟືນໄດ້ເດີຈ້າ. ນີ້ ອັນຮົກໆຈັ່ງຊີ້ ເຮົາກໍເຮັດໄປລະແວງໄປຈ້າ, ຢ້ານຢ່າງດຽວກໍຄືຢ້ານງູເດີຈ້າ, ຢ່າງອື່ນກໍບໍ່ເທົ່າໃດ. ເປັນຄົນທີ່ຢ້ານງູຂະໜາດເລີຍ, ກໍເຄີຍເຫັນດຸເຫັນບ່ອຍຈ້າ, ແຕ່ປາດຖະໜາເວັ້ນ ບໍ່ຢາກເຫັນເລີຍລະຈ້າ. ອັນນີ້ກໍສັບ ຈະມີຕົ້ນກ້ວຍຢູ່ໃກ້ໆນີ້ເດີຈ້າ, ເພາະວ່າເປັນກ້ວຍ ເອີ້ນກ້ວຍເລັບມືນາງຈ້າ. ຢູ່ຂ້າງໜ້າຕົງນີ້ ກໍເຄີຍເປັນເຄືອແລ້ວເທື່ອໜຶ່ງເດີຈ້າ, ແລ້ວກໍຍັງບໍ່ທັນໄດ້ມີອີກເດີຈ້າ. ອັນນີ້ກໍເຄ່ຍໄປເຄ່ຍມາ ຫາລາງເທື່ອກໍຕື່ນ ນຶກວ່າເປັນງູຈ້າ, ຫວາດລະແວງຂະໜາດເລີຍ ເພາະວ່າມັນຮົກເນາະຈ້າ. ຢູ່ແຖວນີ້ມັນກໍຊິຮົກແດ່ ເຮົາກໍບໍ່ມີເວລາມາເຮັດ, ໄດ້ໂອກາດກໍມາຫາເຮັດເດີຈ້າ. ເຮົາກໍຈະສັບໆ ແລ້ວກໍເຄ່ຍໆກອງໄວ້, ພໍກອງໄວ້ແລ້ວ ເຮົາກໍຊິຂະຫຍັບຂະຫຍາຍໃຫ້ເຂົາເປັນ ຄ້າຍໆກັບວ່າເປັນຟາງຄຸມດິນເດີຈ້າ. ເຮົາກໍຈະບໍ່ເຜົາ ເພາະວ່າຫຍ້າພວກນີ້ຍັງບໍ່ມີດອກເດີຈ້າ, ກໍຊິບໍ່ເຮັດໃຫ້ເກີດຕົ້ນໃໝ່ມາອີກ. ເຮົາຖາງຫຍ້າຝັ່ງທາງນີ້ ເພາະວ່າຫຍັງ ເຮົາເຫັນຕົ້ນດອກກະຈຽວເລີ່ມເປັນດອກອອກມາແລ້ວເດີຈ້າ, ເຮົາກໍເລີຍຢາກເອົາອອກຈາກຕົ້ນດອກກະຈຽວ ເພື່ອຈະໄດ້ເຫັນຕົ້ນຊັດໆຈ້າ. ນີ້ເລີ່ມມີຂຶ້ນມາແລ້ວ ແຕ່ວ່າດອກເຮົາກໍເກັບໄປແລ້ວລະຈ້າ, ເຮົາບໍ່ໄດ້ຖ່າຍຕອນດອກມາລົງອັນຄລິບຕົງນີ້ເດີຈ້າ. ອັນນີ້ເຮົາກໍຈະຖາງຫຍ້າ ຫຼືວ່າດາຍຫຍ້າອອກຈາກບໍລິເວນຂອງຕົ້ນດອກກະຈຽວເດີຈ້າ. ອັນນີ້ກໍຊິເຮັດຄົນດຽວກໍໜ້າຊິບໍ່ແລ້ວດອກຈ້າ ເພາະວ່າເຮົາມາເຮັດຕອນ 5 ໂມງແລງແລ້ວເດີຈ້າ. ທີ່ເຮົາມາເຮັດຕອນ 5 ໂມງແລງ ເພາະວ່າຊ່ວງ 4 ໂມງເຮົາງ່ວງນອນຂະໜາດ. ອັນນີ້ກໍເຈົ້າຕົວຍຸງຕົວປ່ວນຈ້າ ມາຢູ່ນຳປະຈຳ ກໍເຮັດອີ່ຫຍັງກໍໄປນຳຕະຫຼອດແລ້ວຈ້າ. ແຕ່ວ່າມື້ນີ້ເຮົາເຮັດຢູ່ໃນຮົ່ມກໍມາຢູ່ນຳ ອາກາດກໍຍັງຮ້ອນຢູ່ເດີຈ້າ ເຖິງຊິຢູ່ໃນຮົ່ມກໍຕາມຈ້າ. ອັນນີ້ເຮົາກໍສັບຫຍ້າໄປ ສັບຫຍ້າໄປ ເຮົາກໍຕ້ອງຄອຍລະວັງໄປ ເພາະວ່າເຮົາຢ້ານໂດນຕົ້ນດອກກະຈຽວເດີຈ້າ ເພາະວ່າເຂົາກຳລັງຂຶ້ນມາແລ້ວ ແລ້ວກໍດອກເຂົາກໍອອກແລ້ວພ້ອມ ຫຼັງຈາກທີ່ໂດນຝົນມາປະມານສອງສາມເທື່ອເດີຈ້າ. ກໍເຖິງເວລາຂອງເຂົາແລ້ວລະຈ້າ. ໂອ້ ກ້ອງລົ້ມ ໄອ້ຮາດ ໄອ້ຕົວຍຸງຈ້າ ໄອ້ຕົວຍຸງມາເຮັດກ້ອງລົ້ມເດີຈ້າ. ອັນນີ້ກໍມາວຸ່ນວາຍ ມາເປັນຕົວປ່ວນປະຈຳສວນຂອງເຮົາເລີຍລະຈ້າ. ຢາກອອກກ້ອງ ປ່ອຍຕາມສະບາຍ ຢາກອອກກ້ອງກໍອອກ ແຕ່ວ່າກໍເຮັດກ້ອງລົ້ມເດີຈ້າ. ກະຊິມາດົມໆ ຫາລາງເທື່ອເຮົາຖ່າຍຄລິບຢູ່ກໍມາກັດໂທ ໂທລະສັບເຮົາ ກັດມືເຮົານີ້ແຫຼະຈ້າ ແຕ່ວ່າເຂົາຊິກັດໃນລັກສະນະແບບຫຍອກໆເດີຈ້າ. ອັນນີ້ກໍມອງໆໄປນີ້ ຕົ້ນມະຂາມໃບເຫຼືອງໆແລ້ວເດີຈ້າ ເຂົາໜ້າຊິເລີ່ມຜັດໃບແລ້ວ. ອັນນີ້ກໍຢູ່ຂ້າງບ້ານເຮົາເອງ ຈິງໆພໍ່ບ້ານເຂົາກໍຕັດຫຍ້າມາແລ້ວເດີຈ້າ ແຕ່ວ່າເຂົາຕັດບໍ່ສຸດ ເຮົາກໍເລີຍຕ້ອງມາຖາງອອກເອງ ເພາະວ່າເຮົາຖ້າເອົາເຄື່ອງຕັດຫຍ້າຕັດ ກໍຊິຕັດຕົ້ນດອກກະຈຽວເຮົານຳ ຄືຕ້ອງຊ່ວງໜ້າບ້ານເດີຈ້າ. ຊ່ວງໜ້າບ້ານເຂົາກໍ ພໍດີວ່າເຮົາຄຸມຟາງໄວ້ ເຮົາກໍຈະຕັດຕົ້ນ ແຕ່ຍ່າງໄປເບິ່ງກໍເລີ່ມເປັນດອກແລ້ວເດີຈ້າ. ສ່ວນຂ້າງບ້ານນີ້ເຮົາກໍບໍ່ໄດ້ມາເບິ່ງຈັກເທື່ອ ພໍດີຍ່າງມາ ມາເຫັນ ກໍເລີຍເປັນດອກແລ້ວ ເຮົາກໍເກັບດອກໄປ ແລ້ວກໍມາຖາງຫຍ້າອອກໃຫ້ເຂົາ ຫຍ້າກໍຮົກສູງຂະໜາດເລີຍຈ້າ. ຈິງໆແລ້ວບາງຄົນເຂົາກໍຄິດວ່າເປັນຫຍັງຄືບໍ່ເອົາໄວ້ ເພື່ອທີ່ຈະໃຫ້ເຂົາຄຸມດິນມີຄວາມຊຸ່ມຊື້ນແມ່ນບໍ່ຈ້າ? ກໍຄືມັນກໍຈະບັງຕົ້ນດອກກະຈຽວເບິດເລີຍຈ້າ ເຮົາກໍເລີຍຊິສັບອອກ ແຕ່ວ່າໃບຫຍ້າເຮົາກໍຊິເອົາຄຸມດິນໄວ້ແຖວນີ້ແຫຼະຈ້າ. ອັນນີ້ກໍຄືຕົ້ນດອກກະຈຽວ ອັນນີ້ກໍດອກຂອງເຂົາເດີຈ້າ. ເຮົາກໍຊິຖາງອອກກ່ອນ ຕອນນີ້ກໍຄືຖ້ວມຕົ້ນອີ່ຫຍັງ ດອກກະຈຽວເບິດເລີຍເດີຈ້າ ຫຼຽວບໍ່ເຫັນເລີຍ ເຮົາກໍເລີຍຕ້ອງທຳການຖາງອອກກ່ອນ. ພໍຫຼຽວເຫັນຕົ້ນ ຖ້າຫຍ້າຊິຂຶ້ນ ຖ້າຕົ້ນເຂົາສູງແລ້ວກໍບໍ່ເປັນຫຍັງຈ້າ ເພາະວ່າເຮົາຢາກໃຫ້ຕົ້ນດອກກະຈຽວຮັບແສງນະຈ້າ. ຖ້າຕອນນີ້ເຂົາກໍຍັງຮັບແສງບໍ່ໄດ້ ເພາະວ່າຫຍ້າຊິຄຸມເຂົາເບິດເລີຍຈ້າ. ແລ້ວກໍຕົງນີ້ຈະປູກແບບວ່າທຳມະຊາດ ປະມານວ່າມີຝົນຕາມລະດູການ ເຂົາກໍຊິຂຶ້ນແມ່ນບໍ່ຈ້າ? ແຕ່ສ່ວນໜ້າບ້ານເຮົາກໍຈະໃຊ້ວິທີໃຊ້ນ້ຳລົດ ແຕ່ຕົງນັ້ນກໍຈະເຮັດໃຫ້ເຮົາເກັບດອກເຂົາໄດ້ດົນເດີຈ້າ. ດອກກະຈຽວນີ້ກໍເປັນອາຫານ ເປັນພືດ ເປັນຜັກທີ່ລວກກິນກັບນ້ຳພິກແຊບເດີຈ້າ ແລ້ວກໍເຄີຍເອົາໄປແກງໜໍ່ໄມ້ກໍຮູ້ສຶກວ່າແຊບຄືກັນຈ້າ. ເອົາໃສ່ແກງໜໍ່ໄມ້ກໍຊິກິ່ນຫອມໆລະຈ້າ. ສ່ວນຫຼາຍກໍຊິລວກກິນກັບນ້ຳພິກເດີຈ້າ. ບາງຄົນເພິ່ນວ່າດອກມັນງາມ ເພິ່ນກໍຊິເອົາໄປໃສ່ແຈກັນດອກໄມ້ຈັ່ງຊີ້ຈ້າ. ກໍແລ້ວແຕ່ຄົນທີ່ມັກເນາະຈ້າ ມັກກິນ ມັກແບບເປັນໄມ້ດອກໄມ້ປະດັບກໍແລ້ວແຕ່ເພິ່ນ. ສ່ວນເຮົາກໍມີໜ້າທີ່ເກັບໄປຂາຍ. ອັນນີ້ກໍຄືດອກເຂົາອອກແລ້ວເດີຈ້າ ດອກເຂົາກໍຊິ ດອກບໍ່ໃຫຍ່ເດີຈ້າ ຍັງດອກນ້ອຍຢູ່. ເຮົາເກັບໄປແລ້ວສ່ວນໜຶ່ງ. ອັນນີ້ກໍຄືຕົ້ນເຂົາເປັນໃບສູງຂຶ້ນມາແລ້ວ ທີ່ເຮົາເອົາຫຍ້າອອກ ຊິໄດ້ມອງເຫັນເຂົາງ່າຍໆ ເວລາເຮົາເອົາຂີ້ງົວ ຫຼືວ່າປຸຍຄອກມາໃສ່ ເຮົາກໍຈະໄດ້ໃສ່ໂດນຕົ້ນເຂົາ.